ܫܠܡܐ ܚܙܝܢ̈ܐ ܡܘܚܒ̈ܐ، ܐܕܝܘܡ ܬܦܩܠܢ ܒشارع صناعة ܒܪܒܝ ܙܝܥܐ، ܘܫܡܥܚ ܡܢܗ ܕܝܚ ܚܕܟܡܐ ܒܢܕ̈ܐ ܕܪܘܐ. ܫܠܡܐ ܠܘܟ ܪܒܝ ܙܝܥܐ. ܕܐܟܝ ܝܘܬ؟ ܟܝܦܘܟ؟ ܩܡ ܚܙܚܘܟ ܠܐܟܐ ܘܐܡܪܢ ܒܥܝܚ ܚܕܟܐ ܫܡܥܚ ܒܢܕ̈ܐ ܕܪܘܐ ܡܢܘܟ. ܕܠܠ، ܟܠ ܡܢܕܝ ܕܒܥܝܬ ܕܠܠ. ܝܠܐ، ܡܘ ܡܫܡܥܬ ܠܢ؟ ܐܪܐ ܩܘܡܬܐ ܛܩܐ ܕܪܝܚܢܐ، ܘܟܡܐ ܫܟܠ ܠܗ ܓܪܕܢܐ ܘܓܘ ܚܓܐ ܫܫܐ ܓܢܐ. ܐܝ ܚܠܝ ܠܒܘܟ. ܥܙܝܙܐ. ܐܪܐ ܩܘܡܬܐ ܙܠܬ ܓܘ ܡܝܐ، ܒܣܟܐ ܒܗܒܪܝܦܣ ܨܒܝܐ ܘܟܡܐ ܫܟܠܐ ܠܗ ܦܘܫܝܐ. ܚܝܬ ܪܒܝ ܙܝܥܐ، ܚܝܬ، ܒܣܡܐ ܓܢܘܟ، ܗܘܝܬ ܒܣܝܡܐ ܪܒܐ. ܒܢܕ̈ܐ ܕܪܘܐ ܕܟܐ ܫܡܥ ܠܗ ܒܠܐ. ܘܫܡܥܚ ܐܚܪܢܐ ܡܢܘܟ ܪܒܐ ܡܢܕܝܢ̈ܐ. ܐܠܗܐ ܟܡܐ ܕܒܥܝܬ. ܡܢ ܓܠܕܐ ܝܠܗ ܥܒܝܕܐ record ܡܣܓܠܐ ܘܡܨܠܝܬܐ. ܝܐ ܫܒܩܢܘܟ ܒܫܝܢܐ ܪܒܝ ܘܬܦܩܢ ܒܝܘܟ ܒܚܕܐ ܚܠܩܬܐ ܐܚܪܬܐ. ܒܚܝܠܐ ܕܡܪܢ ܝܫܘܥ ܡܫܝܚܐ، ܒܚܝܠܐ ܕܡܪܬܝ ܡܪܝܡ.